Trodi, pidu go awareness lo ni la. Pidu de go awareness lo bu. Tanangalo atai da ne pidu de go tibu do. Achei de ku juwa de do tru juni la. Tru lo siya chida lo mama. Ero, chono rudi, lama kama go tua ni la. So chena ga, chono rudi. Mo babu, taing da gong song amyazu ga baba de. တချို့သောတိုင်းသားတွေနဲ့တချို့သောတိုင်းသားနိုင်ငံရေးသမားများထွန်းလင်းကောင်းဝဲမြန်မာနိုင်ငံရေးသမားများအများစုပါပါတယ်တချို့သောနိုင်ငံရေးသမားများနဲ့တချို့သောဒီလူကျွန်တော်ပြောသလိုဇက်ဖို့ဆိုင်ရဲ့လှုပ်ချင်တဲ့လူတွေလူကြမ်းတွေကတော့ကြံနေတာပေါ့ဝေးလေသမားတွေကအမှန်ကန်တိုင်းသားကောင်းဆောင်သမားတွေပါတာပါထုတ်မပြောတာပဲရှိတာပါအချိန်တိုင်းဒါတွေကအကုန်သိရမှာပါဘယ်သူကမှဒီချိန်မှာထုတ်ပြီးမကြေညာပါဘူးကျွန်တော်သိသလ
အဲ့ဒီကောင်းဆောင်တွေပါလာတဲ့နေ့ကျရင်လူတိုင်းလူတိုင်းအံ့ဩသွားစေရမယ်လို့ပြောထားပြီးသားပါ။အချိန်မကျသေးလို့မပြောတာပါ။ဒါတွေအားလုံးဒီသူတို့ရဲ့ policy တွေမဟာဗျူဟာနည်းဗျူဟာများပါ။ကျွန်တော်တို့ပြည်သူတွေကတော့ဆန္ဒဆိုပြီးသိရှင်နေကြတာ။ကျွန်တော်ကဆာအမှန်ကမလိုအပ်ပါဘူး။ကျွန်တော်တို့ကကျွန်တော်တို့လုပ်နိုင်သမျှလုပ်ပြီးမယ်။ကျွန်တော်တို့ကူညီနိုင်သလောက်ကူညီမယ်။ငွေကြေးအပြင်ငွေကြေးလူအပြင်လူအားနောက်ဆုံးဘာမှမရရင်ကျွန်တော်တို့ဒီရင်ဘတ်ထဲကနေမြေတားပို့ပေးကြမယ်။လုပ်เสียရရှိတဲ့လူတွေကသူ့လုပ်သူလုပ်နေတာပါ။အဲ့တော့ကိုမျက်စိရှိကိုရောက်လာတဲ့လူတွေကိုကာကွယ်ပေးပါ၊ကူညီပေးပါ၊အကာအကွယ်ပေးပါ၊သူတို့ကိုဖုံးပြီးပေးပါ၊မသိချင်အောင်ဆောင်ပေးပါ၊ထုံနည်း၎င်းပဲလိုအပ်ရင်တန်းရေကားတွေထောက်ပံ့ပေးပါငွေကြေးတွေထောက်ပံ့ပေးပါတို့ဒီမဟုတ်ရင်လည်းဟိုမပူပေါင်းပဲနဲ့ကိုယ့်ဟာကိုယ်ကြားနေပြီးတော့အေးစေးနေလေအဓိကကတော့သူတို့ဘက်ကိုမပါရင်ပြီးတာပါပဲသူတို့ဘက်ကိုမပါခြင်းသူတို့နဲ့မပူပေါင်းခြင်းသူတို့ကိုမထောက်ခံခြင်းလေဒီဒေါ်လာကြီးကိုထောက်ခံခြင်းတဲ့မျိုးပါပဲတို့တော့သူတို့ဘက်ကိုထောက်ခံခဲ့တဲ့လူတွေရှိခဲ့ရင်လေကျွန်တော်တို့နိုင်သွားတဲ့တနေ့ချိန်သူတို့ကိုလည်းဘာမှမလုပ်ပါဘူးသူတို့မှာလွတ်လပ်စွာ opinion ဖြစ်တဲ့အတွက်လူတိုင်းလူတိုင်းလွတ်လပ်စွာရွေးချယ်ခွင့်ရှိတဲ့အတွက်သူတို့ဒီရာဇဝမှုမကျူးလွန်ရင်ဘယ်သူမှဘာမှအရေးမယူပါဘူးသူတို့ဒီလေမြန်မာနိုင်ငံသူနိုင်ငံသားဖြစ်တဲ့အတွက်မြန်မာနိုင်ငံမှာနေထိုင်ခွင့်ရှိပါတယ်မြန်မာနိုင်ငံမှာနေထိုင်ခွင့်ရှိတယ်မြန်မာနိုင်ငံမှာရတဲ့အကျိုးများအကျိုးကျေးဇူးများကိုလည်းသူတို့လည်းခံစားခွင့်ရှိတယ်သို့တော့ရာဇဝမှုတော့လုပ်လို့မရဘူးပေါ့အဲ့တော့ရာဇဝမှုရှိတဲ့လူမြေသူကိုမဆိုသူတို့ဘက်ကထောက်ခံခဲ့တဲ့လူပဲဖြစ်ဖြစ်ကျွန်တော်တို့ဒီကျွန်တော်တို့သွားမယ်တာယာသောလူပေါင်းလူဖွဲ့စီမှာ welcome လုပ်မှာပါကျိုးစိုးမှာပါအဲ့တော့အပွင့်နေရပေါ့လူတိုင်းလေသဘောထားသည်မတူညီနိုင်ပါဘူးအတင်းကျက်လေတူညီခိုင်းလို့မရပါဘူးဒီနေရာမှာပြောချင်တာတစ်ခုကကျွန်တော်တို့တိုင်းသားပြည်သူများကျွန်တော်တို့ဒီဒါလေးပြန်ချလိုက်မယ်ကျွန်တော်တို့တိုင်းသားပြည်သူများကျွန်တော်တို့တိုင်းသားပြည်သူများကျွန်တော်တို့မြန်မာနိုင်ငံသူနိုင်ငံသားများကျွန်တော်တို့အနောက်နိုင်ငံမှာရောက်နေတာသူများနိုင်ငံရဲ့စနစ်အတူကိုကျွန်တော်တို့ကခံစားနေရတာကျွန်တော်မင်းကမင်းကပြောသလိုလူမြောက်နေပြီမှာတိုင်းသားတွေကတင်းနေနေရတယ်အစားတော့လည်းမရှိဘူးလက်စင်မီးလည်းမရှိဘူးယောဂဘရထူပြောတယ်လုံလည်းမလုံကြုံဘူးဒါမဲ့အဲ့လူတွေအားလုံးကိုအဲ့ဒီနေရာကနေဆွဲထုတ်ပြီးအမေရိကန်နိုင်ငံကိုပို့လိုက်တယ် UK နိုင်ငံကိုပို့လိုက်တယ် US ကိုပို့လိုက်တယ်ကနေဒါကိုပို့လိုက်တယ်။အော်စတြေးလျကိုပို့လိုက်တယ်။ရုပ်ဆော့အစုံစင်ကာပူကိုပို့လိုက်တော့ဘဝတွေမပြောင်းတော့ဘူးလား။ဘဝတွေပြောင်းသွားလာတယ်။အဲ့တော့အဲ့ဒီတိုင်းသားဒေသမှာနေတဲ့တိုင်းသားရှမ်းလူမျိုးတွေ၊ကရင်လူမျိုးတွေ၊ရခိုင်လူမျိုးတွေ၊ကချင်လူမျိုးတွေ၊တို့မှလည်းရန်ကုန်ပြည်မတွေကရန်ကုန်ကရန်ကုန်သားတွေ၊ပဲခူးသားတွေ၊ပြည်သားတွေဗမာပြည်မှာနေတဲ့အနေထားကနေသူတို့ဒီလိုဆွဲယူပြီးတော့မပြီးတော့ညီပုံမှာလို့ပေါ့မပြီးတော့စင်ကူမှာချပေးလိုက်တယ် US မှာချပေးလိုက်တယ်အမေရိကန်မှာချပေးလိုက်တယ် UK မှာချပေးလိုက်တယ်ဘဝဘာလို့ပြောင်းသွားလဲအဲ့ဒီဘဝတွေကိုသူတို့ကတာယာနေကြတာလားပြောချင်တာကအဲ့ဒီဘဝတွေကကိုအဲ့သူတို့တော့ချပေးလိုက်တဲ့လူတွေကခံစားလို့ရနေကြတယ်ဘာဖြစ်လို့လဲအဲ့ဒီနိုင်ငံမှာရှိတဲ့စနစ်ကြောင့်ဖြစ်သွားတာလူမျိုးကတမျိုးတည်းပဲနော်လူမျိုးတမျိုးတည်းပဲအဲ့ဒီတိုင်းသားဒေသမှာရှိတဲ့တိုင်းသားဒီအမေရိကကိုရောက်သွားတယ်။ယနေ့သူတို့လွန်ခဲ့တဲ့အနည်း20ကနေခဲ့တဲ့ဘဝနဲ့ယနေ့ဘဝကြီးကွာခြားသွားတယ်။ဘာကြောင့်ကွာခြားသွားတာလဲ။သမရဂျူးပိုင်နဲ့ကြောင့်မဟုတ်ဘူး။သမရဥပမာကြောင့်မဟုတ်ဘူး။သမရဒေါ်နန်ထရန့်ကြောင့်မဟုတ်ဘူး။သမရဘုရှ်နဲ့ကလင်တန်ကြောင့်မဟုတ်ဘူး။စင်ဝင်ကြီးကျောက်လီကွမ်ယူနဲ့အခုဟိုအခုတူတာ
ลีชินลุงจอมบ่ฮู้บุยุเกยุเกวุนจีจอมเมสเซจเมย์รุเดบิเกมลุงจอมบ่ฮู้บุออสเซียออสเซียวุนจีจอมบ่ฮู้จอมบ่ฮู้บุปิเดตตมราฟรานซ์แมเมตรองจอมบ่ฮู้บุปิเดตตเบเดตตมราจอมบ่ฮู้บุจามรีวุนจีจอมมาเคลจอมบ่ฮู้บุกรีนาวุนจีจอมทรูโดจอมบ่ฮู้บุชิเชนลีบาสนิจาดาเมอิริสนิมาจนเราดูคันซาเนียรากะจนเราดูด้วยสุยเนาะจนเรา ไอ้ยาวลาเดนเนี่ยงั้นดูเนี่ยงั้นได้ทันทีทาร์เรสเนี่ยมาวุ่นเนาะกูจันรู้คันซาเนี่ยอะไรอารมณ์อะตุบ้าไปรู้เลยจันรู้พันธีทาร์เรสกูมามีสิถ้าส่วนตัวเอลูจันรู้ยาวลาเดเฉยมาจันรู้ดิสเน่ดิอพยองเลยเนี่ยยังลูชาดิลูอพยองเลยบาจับพี่ตัวอะไรเอลูอพยองเลยพี่เดสเน่กูจันรู้ก็เตช่าลีลาบีกูเนี่ยงั้นมาอะไรกูเอสไซพยองเลยต้องชาบูด้วยวันวิจูซาบีนี่จ้าละเพราะฉะนั้นก็ กินปีเนี่ยเนื้อสัมมาชีเดชิมปีเนี่ยเนื้อสัมมาชีเดชิมปีเนี่ยมาเนื้อสัมมาชีเดเชนลูมิโอรีสุดในเงี้ยยาวลาเดโนวีในเงี้ยยาวลาเดเดย์มันในเงี้ยยาวลาเดอเมริกันยาในเงี้ยยาวลาบีเปียงเลดวามูดีลูมิโอเนี่ยมาในเงี้ยมาเชนปีเนี่ยมาแชมปีเนี่ยมากินปีเนี่ยมาเปียงเลวูจูซาเนจาระที่ด้วยเลยงวยอาลูอารีเนี่ยเนี่ยไม่ยามไม่จูซาบีเนจาระ จูซาบีไว้ลูกปีนี่จ้าละตัวที่เดียดิสเน่ดีตัวเอ็ดทุกคนเอาเมียเนี่ยละพันดีแกนที่เนี่ยมาเลยยาบุ้มจีบตัวเมียเนี่ยแกทุกคนทาร์เรียหามียเนี่ยตัวเมียเนี่ยแกสเน่กูจันรู้ว่าลายเอาขันซานี่ละจันรู้ดิสเน่กูตัวเอร่ามิวขันซามัวนี่เล่ลาบีเมียมาเนี่ยมาเดลูสเน่มิวพี่เอาพันดีไปบูดจูซานี่ละเอริจูซามูพี่เดชิมาเอริสเน่กูพันดีบูจูซานี่เด็กกูเชนดาเชนดาอินดาดีจะขันดาอินดาดีโรฮิงจาดีปีเรื่องอะไรมาดี ปีมามาสิเดียมามาลุเนี่ยมามาเนี่ยงานดารีก็เช่นดีก็ยินดีแช่งดีก็ยินดีอะกงโมมาอะบ้าเอลูพี่บูด้วยเอลูพันดีเมื่อสิ้นเดือนจีกูนับเช่นนี่ละพี่สิ้นนี่ละตาสิ้นนี่ละไปส่งนี่ละจงไปสิ้นจีมีอันเนี่ยยินดีที่ตุบาสิพันจีนี่ลงเมื่อเอลูด้วยเอลูสิ้นเดือนจีกูพันดีบูด้วยอันนี้จีสุยากะ ลูกเอลูชิลันตันลันนี่เดชลันไลดากูอาลงกับเวลกันโจโจบีทูดรีเดนี่กาจันรู้ดีทูดรีท้าสวรรค์เนี่ยมาเอรีด้วยเลยเอรีอันยูจีสุยากูปีเรียมาชิดอ่ะนั่งดูนั่งดับยานเนี่ยดูแต่ก็ว่าลูมาชิดอ่ะเนี่ยมาหน่วยพามีอากาหน่วยอาลูอาลูอาเมียนเนี่ยกุญยเป็นนี่จ้าละปีเบลปาวาวา ปีดูอาโก้เล็ดวิบยานี่ละปีเรียมาเลยปีอาลูยาเลยเชนโนก็ปีอาเก็บบีบีอากูดีเชนี่ตะคุยปีอาลูไม่ยาละจันโอปีอุดดูลูเบปีอากุยยานี่ปีดูดีอากูรู้แล้วหมดทว่าเราอุมาพี่จีน่าก็จันโอรู้ดีดีจันโอตัวจีเนสเน่จันโอตัวจีเนลันจาวจันโอตัวจีเนยูเอเจดีมันกูมันนี่ละแล้วเจ้าจันโออเมียพี่อุนี่นั่งกูนายามะนายมาเอริ่งนายบูด้วยนั่งเงินก็อาเคนจีมานั่งเงินก็มาอู้จันโอทบยาดูลูเบ ตัวเอ็งจีมาเราดีเป็นตานาดีสิเดดีสิเอ็มาดีเป็นเนี่ยออสเซียเนี่ยยูเกนเนี่ยยูเอสเนี่ยทารีอาชีบีดาทารีมาทูซังบูทามีเมื่อไรกูป้าป้าเนี่ยเนี่ยเล่ย์มามาเนี่ยอันนี้ออสเซียเนี่ยดูพี่ดูมีอะไรก็น่าเลยบีจันโอรู้ตัวเมื่อสุยจันโอรู้นั่งกูนั่งยามเมลูพี่จ้าลุยจันโอรู้พี่ดูพี่ดามีอันนี้ออสเซียเนี่ยดูจันโอรู้ลูเจเนี่ยปั้นได้กูมีอะไรส่งยาวยาวบาลีอีลูสุดท้องไปเลยดีอารมณ์มึงลาบ้ามึงลาบ้ากันกัน